ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཐོག་མར་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ། ག་ཟུག་གི་མདང་ན་ཚོ་བ་གྲུབ་མཐའ་རིན་ཆེན་ཕྲེང་བའི་ནང་ང་ཐོས་ཏེ་མང་ཉུང་ཅིག་ཞུ་ན། མདང་ང་དང་ཐལ་འགྱུར་བའི་གྲུབ་མཐའི་སྐོར་ནས་ཞུ་ཅེས་ཡིན་པིན། སོང་པ་སང་དེ་བའི་ནང་ང་མཚན་ཉིད་སྒྲ་བཤད་འདོད་ཚུལ་ཟེར་ཏེ་ཁག་གསུམ་ཡོད་དེ་ནོག་ཧ་ལ་ལེ། འོ་ད་དེ་བའི་ནང་ནས་མདང་མཚན་ཉིད་ནང་སྒྲ་བཤད་གཉིས་ཀ་ཚར་རེ། འདོད་ཚུལ་ལས་ཁ་ནས་འཕྲོས་ཏེ་ཡོང་ཟེར་ནོག། འདོད་ཚུལ་བའི་ནང་ང་གཞི་ལམ་འབྲས་བུ་གསུམ་ཡོད་མཁན་ནི་ནང་ནས་མདང་གཞིའི་གནས་སྐབས་པོ་ཡིན་ཀྱག་ཡ་ལེ་ད། སོང་པ་སང་ད་དེ་ནང་ང་མདང་ཡོད་མཁན་ནི་ཆོས་ཤིག་ཡིན་ཕ་ནས་བཏང་སྟེ། ཁོ་རང་རང་གི་ཁྱད་ཆོས་སི་ལྡན་ཏེ་ཡོད་མཁན་ཡིན་དགོས་ས་ནོག་མོལ་ཏེ་འདུག་པ་དོན་དག་པོ། སོང་པ་སང་ནས་ད་དེ་ཙོགས་ཡོད་མཁན་ནི་ཚང་མ་ཁེ་ཏེ་ཁོ་རའི་ཁྱད་ཆོས་ལྡན་ཏེ་ཡོད་མཁན་ནི་ཡིན་དགོས་ས་ནོག་པ། ཡིན་ནའང་དེ་མཚན་ཉིད་ལྡན་ཏེ་ཡོད་མཁན་པོ་ཚང་མ་རང་གི་རྣམ་རྟོག་གི་ཨ་མ་བཅོས་བཏང་མཁན་ཅིག་ནང་བཏགས་བཏང་མཁན་ཙམ་ཞིག་མེད་ནས་ཁོ་རང་ངོ་མ་རང་མེད་པ་ཡིན་ནོག་མོལ་ཏེ་འདུག་པ་ལེ། འོ་ཡ་ད། ད་ན་ད་དེ་ཙོགས་ང་དང་ཡོད་མཁན་ནི་འགྲོ་དེ་ལ་གཞི་གྲུབ་ཡུལ་ཤེས་བྱ་ཟེར་མཁན་ཚང་མ་དོན་དག་གཅིག་གཅིག་ཡིན་ན་ཕན་ནོག་མོལ་ཏེ་འདུག་ག་ལེ། དོན་དག་གཅིག་གཅིག་ཡིན་ན་ཕན་ནོག། ད་དེ་བོ་ལ་དེ་ང་དང་དབྱེ་བ་ཕེས་ཏེ་ཁྱེར་ན་ག་དོ་ཡང་ན་སྣ་ཁ་ཕེས་ཏེ་ཁྱེར་ན། སྣ་ཁ་བོ་ལ་མངོན་གྱུར་དང་ལྐོག་གྱུར་ཟེར་ཏེ་ཁག་གཉིས་ཕེ་ཅེས་ཡོད་དེ་ནོག། ཡང་བདེན་པ་གཉིས་མོལ་ཏེ་ཁག་གཉིས་ཕེ་ཅེས་ཡོད་དེ་ནོག་མོལ་ཏེ་ནོག་ཡ་ལེ། ད་དེ་བས་ན་ནི་མདང་ང་དང་མངོན་གྱུར་སྐོར་བོ་ནོག་ཡ་དེ་རིང་། དང་པོ་ནི། རྟགས་ལ་མ་བརྟེན་པར་མྱོང་སྟོབས་ཀྱིས་རྟོགས་ནུས་པའི་ཆོས་དེ་མངོན་གྱུར་གྱི་མཚན་ཉིད། མངོན་སུམ་དང་མངོན་གྱུར་དང་དབང་པོའི་ཡུལ་དང་། ལྐོག་ཏུ་མ་གྱུར་པའི་ཆོས་བཞི་དོན་གཅིག་མིང་གི་རྣམ་གྲངས་སུ་གསུངས་ཏེ་འདུག། ད་ང་དང་མངོན་གྱུར་ཟེར་མཁན་པོ་ཀ་བོ་ཞིག་གོ་དགོས་ཤེས་ནོག་ཞུ་ན། ང་དང་རྟགས་གཅིག་ག་བརྟེན་མ་ནེ་མ་མྱོང་མཁན། ཡང་རྟགས་ལ་བརྟེན་ཏེ་ཧ་གོ་ཅེས་ཅན་ཡོད་དེ་ནོག་པ། དེ་བོ་མ་ནེ་མེན་པ། ཁོའི་ཧ་གོ་ཅེས་ཅན་པོ་ཁོ་རང་རང་ངོ་མ་རང་ཁོ་རང་མདུན་ན་ཧ་གོ་ཐུབ་མཁན་པོ་ཙོགས་པོ་ཞིག་ནོག་ད། རང་མྱོང་བའི་ཐོག་ནས་ངོ་མ་རང་ཁོ་རང་མདུན་ན་ཧ་གོ་ཐུབ་ཅེས་སོ། སོང་པ་ས་ནས་ད་དེ་བོ་ལ་དེ་ང་དང་མངོན་སུམ་མངོན་གྱུར་དབང་པོའི་ཡུལ་ལྐོག་ཏུ་མ་གྱུར་པའི་ཆོས་བཞི་ཟེར་མཁན་ཚང་མ་དོན་གཅིག་མིང་གི་རྣམ་གྲངས་ཡིན་ནོག་མོལ་ཏེ་འདུག་པ་ལེ། ད་ཡི་བོ་ལ་ང་དང་དཔེར་ན་ག་ཙོགས་ཡིན་ནོག་ཟེར་ཏེ་མཚན་གཞི་བོར་ར་ན་ག་དོ། གཟུགས་སྒྲ་དྲི་རོ་རེག་བྱ་ལྟ་བུ་གསུངས་ཏེ་འདུག་པ། དག་ས་ང་དང་རང་གཟུགས་པོ་ཁྱེར་ཏེ་ན་རང་ན་རང་ངི་ཁོ་རྟགས་ལ་བརྟེན་ཏེ་ཧ་གོ་ཤེས་མེན་པ་གཟུགས་པོ་རང་ན་རང་ཧ་གོ་ཐུབ་ཅེས་ཅན་ནོག། དེ་ན་ཙོགས་སྒྲ་དྲི་རོ་རེག་བྱ་ཚང་མ་ཧ་གོ་ཐུབ་ཅེས་ཅན་ནོག་མོལ་ཏེ། ད་དེ་ནི་དེ་བོ་ཁྱེར་ཏེ་ན་ཅི་ནོག་ཞུ་ན་མཉམ་པོ། མངོན་གྱུར་ཟེར་མཁན་པོ་དེ་ཞིག་ཡིན་དགོས་ས་ནོག་མོལ་ལ་ཀྱག་ཡ་ལེ། ད་ལྐོག་གྱུར་སྐོར་བོ་ནོག་ཡིན། རྒྱུ་མཚན་ནམ་རྟགས་ལ་བརྟེན་ནས་རྟོགས་དགོས་པའི་ཆོས་དེ་ལྐོག་གྱུར་གྱི་མཚན་ཉིད་མོལ་དོ། ད་རྒྱུ་མཚན་ཡང་ན་ང་དང་རྒྱུ་མཚན་ག་ཞིག་ག་བརྟེན་ཏེ་བཤད་དད་ནང་དེ་བོ་ལ་བརྟེན་ཏེ་ཧ་གོ་ཐུབ་མཁན་ནི་རིགས་པོ་ཚང་མ་ཁྱེར་ཏེ་ན་ལྐོག་གྱུར་ཡིན་ནོག། མེད་ཀ་མེད་རྟགས་ཤིག་ག་རྒྱུ་མཚན་ཞིག་ག་བརྟེན་ཏེ་མེད་ན་ཧ་གོ་ཐུབ་ཅེས་མེད་མཁན་ནི་རིགས་ཚང་མ་ཁྱེར་ཏེ་ན་ལྐོག་གྱུར་ཡིན་ནོག་མོལ་ཏེ་ནོག་ད། ལྐོག་གྱུར་དང་མངོན་སུམ་མ་ཡིན་པའི་ཆོས་དང་རྗེས་དཔག་གི་གཞལ་བྱ་རྣམས་དོན་གཅིག་མིང་གི་རྣམ་གྲངས་སོ། ད་ལྐོག་གྱུར་མངོན་སུམ་ཟེར་ནའང་འདྲ། ཡང་ན་མངོན་སུམ་མ་ཡིན་པ་ཟེར་ནའང་འདྲ། ལྐོག་གྱུར་ཟེར་ནའང་འདྲ། ཡང་མེད་ན་རྗེས་དཔག་གི་ཆོས་ཞུ་ནའང་དེ་ཚང་མ་ཧ་གོ་ཐུབ་ཅེས་ཅན་ནི་རིགས་ཚང་མ་ཁྱེར་ཏེ་ན་དོན་དག་གཅིག་གཅིག་ན་ཕབ་དགོས་ས་ནོག་མོལ་ལ་ཀྱག་ཧ། ད་འི་ལྐོག་གྱུར་རི་ཆོས་པོ་ཀ་བོ་ནོག་ཟེར་ར་ཅིག་ནང་མཚན་གཞི་ནི། སྒྲ་མི་རྟག་པ་དང་སྒྲ་གང་ཟག་གི་བདག་མེད་པ་ལྟ་བུ་ལ་བྱེད། ད་ང་དང་སྒྲ་མི་རྟག་པ་ཞུ་ནོག་ཁ། སྒྲ་ཁྱེར་ཏེ་མི་རྟག་པ་ཡིན་ནོག་ཟེར་ཏེ་སྒྲ་མི་རྟག་པ་བཤད་ད་ནོག། ད་སྒྲ་མི་རྟག་པ་ཟེར་མཁན་པོ་ནང་སྒྲ་གང་ཟག་གི་བདག་མེད་ཡིན་ནོག་ཟེར་མཁན་ཙོགས་ལ་དེ་ཀུན་ཁྱེར་ཏེ་ན་ཅི་ནོག་ཞུ་ན་ལྐོག་གྱུར་རི་ཆོས་ཡིན་ནོག་ཟེར་ཏེ་བཤད་ད་ཀྱག་ཡ་ལེ། དེས་ན་ལུགས་འདི་ལ་མངོན་ལྐོག་གཉིས་དང་གཞལ་བྱའི་སྣེ་གསུམ་འགལ་བར་བྱེད་དོ། ད་དག་ས་ང་དང་ཐལ་འགྱུར་བའི་ཡིན་ན་ལུགས་ནང་བཞིན་བཤད་ན་ཁ་ཐོག་མངོན་གྱུར་དང་ལྐོག་གྱུར་ཆོས་གཉིས་ཀ་མ་ནེ་མི་མཐུན་ཅེས་པོ་གྱུར་ཡོད་དེ་ནོག་ཞུ་ནོག། གཅིག་པོ་ངོ་མ་རང་ཧ་གོ་ཐུབ་ཅེས་ཅན་ནོག། གཅིག་པོ་རྟགས་ལ་བརྟེན་ཏེ་མེད་ན་ཧ་མི་གོ་ཐུབ་ཅེས་ཅན་ནོག། ད་ན་གཞལ་བྱའི་སྣེ་གསུམ་པོའང་འགལ་བ་ཡིན་ནོག་ཟེར་ཏེ་བཤད་ད་ཀྱག་ལེ། འོ་དེ་སོང་པ་སང་ད་དེ་རིང་ང་དང་མངོན་གྱུར་དང་ལྐོག་གྱུར་ཟེར་མཁན་ནི་གཉིས་ཀྱི་སྐོར་ལ་ཞུས་ཏེ། དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།